I need consumables. ယူႇတူၼ်ႈမႆႉပီႈ။ Watch out! Help! ဢၢႆႈတူဝ်လႄႈၽိုၼ်ႉ။